قواك الله بويا، عادي تقرأ لنا شعر بالآشورية إذا ماكو زحمة؟ ما شاء الله عالطلب. غالي والطلب رخيص يا غالي. أكيد أقرأ لك شعر بالآشورية ومن كل قلبي. ܐܢܐ ܝܘܢ ܐܫܘܪ ܒܗܪܐ ܕܕܘܢܝܐ. ܐܢܐ ܝܘܢ ܗܘ ܫܠܝܐ ܕܢܣܝܢܐ ܘܦܪܡܝܬܐ، ܕܝܠܗ ܐܣܝܪܐ ܒܡܢܫܝܬܐ ܕܓܢܐ ܘܥܡ ܡܪܙܒܢܝ ܓܒܠܬܐ. ܐܝܢܐ ܚܕܐ ܚܕܐ ܓܗ̈ܐ ܨܠܢ ܒܝܠ ܐܢܫ̈ܐ ܕܚܣܢܝܐ ܗܘ ܐܚܪܢܐ. ܒܪܢܫܐ ܩܛܠܐ ܘܗܪ ܒܥܕܢܐ ܣܪܒܐ ܩܐ ܐܚܘܢܐ. ܒܪܢܫܐ ܡܢܫܘܝܐ ܐܨܠܐ ܘܐܝܩܪܐ، ܬܠܚܐ ܝܠܗ ܠܡܪܕܘܬܐ ܒܢܝܬܐ ܠܓܢܒܪ̈ܐ. ܟܡܐ ܙܠܘܡܝܐ ܘܡܪܝܪܘܬܐ ܡܨܐ ܐܢܫܐ ܫܬܐ، ܗܠ ܟܠܐ ܠܥܩܠܗ ܘܐܡܪ ܐܗܐ ܐܪܥܐ ܐܝܬ ܠܗ ܡܪ̈ܘܬܐ. ܗܝ ܐܪܥܐ ܡܩܘܕܫܬܐ ܕܚܘܒܐ ܘܫܠܡܐ ܘܒܪܢܫܘܬܐ، ܓܪܓ ܚܡܚ ܠܗ ܚܕܐ ܓܗܐ، ܠܐ ܚܙܚ ܠܗ ܢܦܝܠܬܐ ܩܡ ܡܩܠܬܐ ܕܢܘܟܪ̈ܝܐ. ܐܪܥܐ ܕܐܫܘܪ ܗܝܟ ܠܐ ܐܬܝܐ ܠܙܒܢܐ ܘܡܙܒܘܢܐ ܘܙܒܛܐ ܘܚܟܡܐ، ܣܒܒ ܐܢܐ ܘܐܢܬ ܘܒܪܝܢܢ ܘܚܘܒܐ ܐܝܬ ܠܗ ܫܘܦܐ ܬܡܐ. ܐܘܦ ܐܢ ܓܪܒܝ ܐܚܪ̈ܢܐ ܒܣܝܦܐ ܘܠܝܒܐ ܘܕܘܓܠܐ ܚܟܡܝ ܠܗ، ܦܝܫܝ ܕܝܢܢ̈ܐ ܐܢ ܐܚܢܢ ܓܘ ܫܡܝܐ ܦܪܥܝ ܠܗ. ܐܝܢܐ ܠܒܘܟ ܠܐ ܦܐܫ ܗܘ ܦܪܬܟܠܐ ܕܐܠܗ ܐܝܬ ܠܗ ܐܩܒܠ ܕܓܢܗ، ܚܕܐ ܨܠܘܬܐ ܟܪܝܬܐ، ܟܠ ܚܕܐ ܕܘܟܬܐ ܫܠܝܬܐ ܡܠܝܐ ܬܪ̈ܥܢܐ. ܟܠ ܚܕ ܡܢ ܬܪܥܐ ܡܣܩ ܠܘܟ ܓܘ ܫܡܝܐ ܒܝܠ ܟܘܟܒ̈ܐ ܘܣܗܪܐ. ܐܙܠܬ ܥܠ ܢܝܪܓܠ، ܢܝܒܘ، ܢܝܢܘܪܬܐ ܘܥܫܬܪ. ܠܐ ܝܠܗ ܠܙܡ ܐܙܠܬ ܚܙܬ ܢܝܒܝܪܘ ܘܦܠܘܬܘ، ܣܒܒ ܕܘܠܗ ܒܓܢܗ ܠܐ ܚܫܝܐ. ܡܢܗ ܡܫܘܝܐ ܚܒܪ̈ܢܐ ܒܣܝܡ̈ܐ ܩܐ ܚܙܝܐ ܘܫܡܥܝܐ. ܡܢ ܦܬܚܬ ܥܝܢܐ ܕܡܘܚܘܟ ܘܪܥܫܐ ܕܝܗ ܚܙܝܬ ܠܗ ܟܠܗ ܫܪܪܐ. ܒܝܕܘܟ ܕܒܩܬ ܫܪܝܐ ܩܕ ܝܘܬ ܐܫܘܪܝܐ ܘܐܝܕ ܠܐܟܐ ܡܢ ܫܘܪܝܐ. ܒܝܕܘܟ ܕܒܩܬ ܫܪܪܐ، ܒܝܕܘܟ ܕܒܩܬ ܫܪܝܐ، ܒܝܕܘܟ ܕܒܩܬ ܫܪܪܐ، ܒܝܕܘܟ ܕܒܩܬ ܫܪܝܐ، ܕܝܬ ܐܫܘܪܝܐ ܘܐܝܕ ܠܐܟܐ ܡܢ ܫܘܪܝܐ.